个包那个，那老面老点一点。再过，再过。我的牙齿都冒烟，咋办 ？OK 吧？哦，你的老家是哪个路上的吧？不叫我。也得多看那个 A A B。拜五吗？拜五吗？拜五吗？五安拜吧。拜过吗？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 玩快吧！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 你快吧！那我那新规的嘛，就推一下，我那把疫苗发给你，那希望他这个 GDP 关系嘛，可以搞那个。虽然那都要现在，他们都要对吧？我那把的疫苗都要给啥来嘛？喏。เป็นมาตุลีไฟบ่เป็นมาตุลีไฟบ่นักการ์ดไฟตุลีไฟบ่เนาะไฟตุลีบ่哎，这里快吧？哪一位？进来呀！那个这里快吧？好的，可以了，包可以了，包那边了，就安排那里包米，给你安排的，不那天啊，就那雨天来包的那边了。姐，开价。哎，俺妈搞了这里快包的。一千了哇！啊哟！好，耶！张开！五块八，五块七多个的，喏，你们哪多个的？那点在哪里的？喏，五块八，怎么着？差不多就这样了。
အဲ့ဒါစနေတာပါကိုရင်တော့ကိုအောင်မိုးဆိုတာကျွန်တော်တို့ပေါ့ပါတယ်ဟုတ်ပါဘူးအဲ့ဒါတိုင်းနေနေတယ်ပို့ပါပဲဗျာနော်ကိုအောင်မိုးကောက်သူ့ပါတယ်ပိုက်ကြချင်းကင်းဟုတ်တယ်ပိုက်ကြချင်းကင်းပြိပိုင်ရှင်ပါနော်ကိုအောင်ကိုပါပါပါတက်တယ်တက်တယ်ไฟออฟอ่ะไฟออฟไปเปียเนาะยายวะเฮ้ไฟออฟแมตตูบาเวเนาะไฟไฟออฟบาเวกูเนี่ยว่าซ้องชื่อเฮ้ยยาเลยโหโหไถ่เอาไถ่ใกล้ครับดีบ้าสุเนี่ยตะเตะสุเนี่ยขับแฟบี้ตัวเลยชินากาลุไม่เอามันไม่มีไม่มีไม่กาลุไม่เอาชินาอีกงาดีก็แลนตาลงเลยงาดีบ้าสุแลนตาลงเลยเออเนี่ยเนี่ยไม่ไถ่จี้อ่ะลูกชินากาลุตาเอาหมูเอางาเตะเตะไม่เนี่ยท้องออกงาก็ตาลงอย่างบี้อ๋อเสียขัดตัวเลยครับเนาะแม่ก็တော့5 10ပါเนาะကျွန်တော်တို့လောသေးတော့ဘာကြီးတော့တမတ်ตาနဲ့ဥဆောင်ထားရတယ်เนาะဟုတ်ပါတယ်စနေတာပါဘူးเนาะဟောပါတယ်စစ်ဖိုက်ပါစစ်ဖိုက်ပါကျေးဇူးရပါไฟบอลเซฟไฟบอลไอ้เนี่ยที่เพิ่งมาတော့အနိုင်စီးတယ်ဆော့ရတော့အနိုင်ပြီးကောင်းပြီလေเไฟ8บาไฟ8บาเอ้ย8ไฟบาไปบ้านเซเว่นเสียก็เป็นเวลาเราไม่ป่องเยอะจริงนะป่องได้แล้วก็ดีชิมไอ้ลิดตินฮะเนี่ยจ่อปิดตาเลยกันเนาะไอ้ไฟบ้าไฟบ้าได้แล้วกินไลน์เนี่ยจริงไม่กลางอยู่นะเนี่ยคุณมาအဲ့တော့ဒီတီးရပတ်ရည်ကြီးရှိရတော့ပါပါတယ်ပတ်ရည်ကြီးကိုအလုပ်လေးရှိရတယ်ဟေးနိုင်ပါတော့နိုင်ပါတော့ဖိုက်နိုင်ပါအဲမင်္ဂလာပါတော့အားလုံးပဲဖိုက်နိုင်ရတော့ဘာကြီးကလေးမဲ့အစားကြီးပြန်ပြီပြီးသွားပြီမိ7နိုင်ပါ7နိုင်ပါအဲကျောင်းလိုက်တော့တမတ်တက်ပါတော့အားတစ်ကျောင်းလိုက်တမတ်တက်တယ်ဗျအမှ7နိုင်ပါเอ้ย
ဆစ်ပါဟုတ်တယ်ကိုတားရည်နော်အဲဥပမာ90ကိုကွာနေတယ်မှာရိုက်ပါအဲဟုတ်တယ်ဟုတ်ပါဆစ်9ဆက်ချင်မောင်ဆက်ပါတားရပါဘာလို့ကလည်းရောက်မင်းဘာလို့မွေးလိုက်လားဒီမှာ39လာအမှုလုပ်တာဟုတ်ကဲ့ဟိုကဘာလို့ခဲ့ရလဲပထမအကြောင်းတစ်ယောက်တည်းကြောင့်အဖော်မရှိဘူးအားရတော့ရှိတော့ဖော်ရရအောင်ကြောင်းနဲ့ပြပါတော့ဒီလိုနည်းပြန်လိုက်ပါဟေးဘောနေဆက်ချင်မောင်90ပါ90ပါ90ပါเนาะโอเค line นี่ก็ติดไม่พอโอเคป่ะไม่เกี่ยวอีเนาะเฮ้ยก็เดี๋ยวจริงๆคิดดูเลยสอดอยู่แล้วตัวนึงก็สเตเดียมตู้เลยเปียชื่อเลยเนาะเป้ชื่อเลยเปียไอ้มาเนี่ย10 10ပါเนาะชื่อได้เปียเนาะมันก็10 10ပါ ไปว่ะเฮ้ကိုကြီးကမှတ်တူပြီ။ဟုတ်ပါ။ဟာ။ဆိုင်ကအမှတ်ပြန်တာ။စစ်တမ်းမ။စစ်တမ်းမ။အားရပါ။အားရပါ။ဟေး။ပြီးသွားပြီ။ပြီးပြန်ပြီ။ဘောမာတယ်ကွာ။နော်။ဒီနေမရဲ့ဒီနေရာတော့တော်လေးကိုပေါင်းနေတာเนาะဒီနေ့မှာပြည့်ပါတယ်ဗျာ။တန်းစစ်ပါလေ။ဘီလာဘီစေဗျာမီ11စစ်ပါเนาะ11စစ်ပါ။ဒါမှတော့ပါ။ဘာမောင်ပေါ်ရတယ်ဘာလို့ပေါ်တာဒီထဲမှာမကြည့်ပါပဲပါ။ဒီကဒီမဲ့ဆက်ကြည့်ပြတော့ဘူး။ဘာလို့ဆက်ကြည့်ပြလာမလဲ။တော်ဒီဘက်ဘုရား။ဘုရားပြလာ။ဘာတူကြီးတော့ပြောကြည့်။ဒီမှာပြတော့ဘူး။ဟေးဒီမှာတက်ကစရူး။စစ်လေးတော့ငါကတော့စစ်လေးပါလား။ဆက်ချိန်မောင်10တွဲပါဟုတ်တယ်ကိုသားကြီး10တွဲပါဗျာနော်10တွဲပါဟာဒီပါဟေးဟာဒီ
ဆယ်ပန်းတွဲပါနော်မှတ်တယ်ပါအေးမကတော့ဆယ်ပန်းတွဲပါဗျာနော်ကျောင်းထဲရှိနေသေးတယ်ဘေးကြီးသမားတွေပြောနေမှာတဲ့ဘေးကြီးသမားတွေမှာကျောင်းထဲမလာဘူးနော်ကိုယ်လေတိုင်းကိုယ်လေတိုင်းမှာလောင်းတယ်ကျွန်တော်တို့ကချိန်ကိုင်းခံမနိုင်ဘူးကမခံနိုင်ဘူးအဲ့တော့မိုးချိုးအိပ်ပြန်ချင်းနေတယ်ဒီရတန်းလေးတော့အားပြီးဒီရတောက်ရှင်ဟေးဘာလို့မိုးလည်းကောင်းလဲတွဲဆင်းမယ်မော်တော်ရောဝမ်းတော့ဒါရောဝမ်းဟုတ်တယ်လို့ဘုရားကြီးခြေသေးတော့မထွန်းနိုင်ဘူးตอนแรกกว่าฉินตาไก่ตาฉินไก่ตาเนี่ยอปูเลียเดียวไว้คันไหนล่ะปูเลียตะเนี่ยก็อยู่ด่าล่ะไปไปบีบีบาบีเว้ย2 7 5 19เนี่ยฉินไว้จนเราหลอกจนเราเนี่ยจนอปู่ด่าอยู่ไม่กูมาอ่ะไอ้อะห่อดามาวะเนี่ยวะโอเคอ่ะคือเนาะเราตะไปทักทายเอามาป่ะ7 2บา7 2บาเอ๊ะบาเว้ยบาเว้ยပါလေကိုကြောင့်ဒီမလေးပြန်တွဲနေပါမလေးပြန်တွဲနေပါဒီကောဟုတ်ဟုတ်ဆက်လာပါဆက်လာဖြစ်သွားပြီနော်ဒီမလာဆက်လာပါဒီလိုမျိုးမလာပါဆက်လာဟုတ်ပါမိုးလေးရဖိုးလေးနဲ့နော်မိုးလေးရရွာနေရပူသေးတယ်ဘယ်လုံးတာတော့ဘောနော်ဟုတ်ဆဲလာမောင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 ်ကိုကြည့်ရဒီမှာနည်းနည်းဟုတ်တယ်မိုးရလည်းဖက်လို့ရရမိုးလို့နေလို့ဆိုတော့ဟောဒေးလေးပေါ့ဟောလဲတော့ဆယ်လမ်းဟုတ်ပါဆယ်လမ်းဟုဟုတ်ပါ7ဟုတ်ပါ8 8 8ဟုတ်ပါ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 8ဟု
်နိုင်ဟုတ်စားတဲ့ချိန်မောနိုင်ဟုတ်ပါနိုင်ဟုတ်ပါဟေးကျေးဇူးတာနောခါတာဟုတ်နိုင်မောနိုင်မောဟုတ်နိုင်မောนายหอบานหอบานายหอบานายโดดเลวเหมี่ยวเนาะเลวเหมี่ยวเนาะโอ้ยคุยหอบนายมาหอบนายมานายมาเดี๋ยวเอาชื่อไปเนาะบูเจ้าเนี่ยหลบไปดูไลน์อ่ะขึ้นลงเนี่ยซิซิเอลีมาติดเนาะบังกันอ่ะဟုတ်နိုင်မဟဲ့ဟေးဟေးညမီရောလေဗျာကောင်းတိုင်းသူလေးကောင်းပါတယ်ဟုတ်ပါတယ်ဟုတ်ပါเดี๋ยวไอ้สรุญเนี่ยเลวกูหอบหอบแต้มอ๋อแต้มฮะดีได้อยู่หอบไหนมาหอบไหนมาหอบไหนมาแต้มเหรอเนี่ยไม่เอาดิของดิควายควายแต้มอ่ะเนาะบายซาเป้ตะลงปอกเลยเนาะบายซาเป้ตะเก๋ไหนมาควายไหนมาไหนมาเปียเนาะบ่าวด่าก็เล่มมาลิแค่ได้ปုံแหลมาโหกะพี่นี่มาเลยครับไหนปล่อยมาไหนปล่อยมาอย่าอยู่ว่ะเฮ้ปล่อยไหนมาปล่อยไหนมาพี่ส่งมาพี่ส่งต่อไปเนาะอารมณ์ไลน์มาติชูเนี่ยวันละ10คนเนี่ยอารมณ์ขอบคุณมากจริงๆมาเนาะบายฉิมายเล่มมาเลยเราอัธิจองได้ด้วยไปนี่มวยนี่มวยนี่มวยนะเอ้ခဏနားမိစမ်းလေးတော့ဒီဝဲလေးအဲဒီဝဲလေးပြလိုက်နော်အဲဝါဒနာရှင်ကြီးကနေမှာကျွန်တော်ဂိမ်းစားတော့ငါပိုင်းကြီးကများပါလိမ့်တော့နော်စပွန်ဆာပြည့်တဲ့ချီမီဝါဒီမှာဂိမ်းကြောက်လေးကိုဖွင့်ပြပစားနိုင်ပါနော်ဝါဒနာပါတဲ့ကြီးကများအားလုံးလည်းညွှန်ပြရအောင်နော်အဲတင်းဝဲဖြစ်ပါလေနော်အားလုံးလည်းချစ်လို့တင်ပါလေနော်